ଦୁନିଆରେ ସମସ୍ତଙ୍କ ଅଙ୍ଗରେ ରହିଛି ପାଞ୍ଚଟା ଅଗ୍ନି। ହୃଦୟାଗ୍ନି, କୃତାଗ୍ନି, ଲୋଭାଗ୍ନି, କାମାଗ୍ନି, ସର୍ଷାଗ୍ନି। ମହତ ଅବତାରୀ ସିଦ୍ଧ ପୁରୁଷ, ମହତ ଅବତାରୀ ସିଦ୍ଧ ପୁରୁଷ ବିଶ୍ୱାମିତ୍ର, ପରାଶର, ଇନ୍ଦ୍ର, ଚନ୍ଦ୍ର ଏବଂ ବୈକୁଣ୍ଠ ବିହାରୀ ନାରାୟଣ ଦିନେ କାମଗ୍ନେ ଦଗ୍ଧ ହୋଇ ହରିଥିଲେ ନାରୀ। ମୁଁ ହେଉଛି ଏ ଉତ୍କଳର ମହାରାଜା ଧର୍ମର୍ମ। ସେ ଅଗ୍ନି କବଳରୁ କିପରି ପାଇବି, କିପରି ପାଇବି? ମୋତେ ବଞ୍ଚାଇ ଦିଅନ୍ତୁ ମହାରାଜ, ନଚେତ୍ ମୁଁ ଆତ୍ମହତ୍ୟା କରିଦେବି। ମୋତେ ବଞ୍ଚାଇ ଦିଅନ୍ତୁ ମହାରାଜ, ବଞ୍ଚାଇ ଦିଅନ୍ତୁ। କଳି ଯୁଗର ମହାସତୀ ସୁନ୍ଦରୀ ନଈ ସେପାରି କନକ ଗଳି ଜାନକୀ ଆଜି ହଠାତ୍ ମୋ ରାଜ ପ୍ରାସାଦରେ ମହାରାଜ ସବୁ ଜାଣି ଶୁଣି ଆପଣ ଏମିତି କଣ କହୁଛନ୍ତି ମହାରାଜ? ମୁଁ ଗୋଟେ ଗରିବ ଘରର କନ୍ୟା, ବାଲ୍ୟକାଳ ହରାଇଛି ପିତା ମାତାଙ୍କ ମୋହର, ପରଶ ମାତ୍ର ଗରିବ ଦଣ୍ଡର ଭିକାରୀ ଭାଇ ମୋତେ ବିଶ୍ୱାସଘାତ କରି ନିରାଶ କରନ୍ତୁ ମହାରାଜ। ପଞ୍ଚାଇ ରଖନ୍ତୁ ତୁମ୍ହାରି ଚରଣେ, ପଞ୍ଚାଇ ରଖନ୍ତୁ। ଅବଶ୍ୟ ମୁଁ ତମକୁ କଥା ଦେଇଥିଲି ଜାନ, ହେଲେ ମୋ ନିରୂପଣ ତମେ ଗୋଟେ କାମ କର, ଯେତେ ଶୀଘ୍ର ପାରୁଛ ଏ ସ୍ଥାନ ପରିତ୍ୟାଗ କରି ଚାଲି ଯାଅ। କଣ କହିଲ ମୁଁ ମାନେ ତୁମେ କେବଳ ଭାବି ପାରିଲ ଗୋଟେ ଦଣ୍ଡର ଭିକାରୀ କନ୍ୟା ବଞ୍ଚିବ ମୋ ରାଜରାଣୀର ଅଜନେ, ଗଦଟା ବଞ୍ଚିବ ସିଂହର ଅଜନେ, ଆଉ କୁକୁରଟା ବଞ୍ଚିବ ଦେବତା ଅଜନେ। କିପରି ଜାନକୀ, କିପରି? ହେଲେ ମହାରାଜ ମୁଁ ତୁମ ସନ୍ତାନର ହୋଇ ସାରିଛି ଜନନୀ। ଚୁପ କର। ଏ ସନ୍ତାନ ମୋର ନୁହଁ, ସେ ସନ୍ତାନ ହେଉଛି ଅନ୍ୟ କାହାର। ମୋ ମଥାରେ କଳଙ୍କ ବଳିବା ପାଇଁ ଚେଷ୍ଟା କରନି। ଯାଅ, ଯେତେ ଶୀଘ୍ର ପାରୁଛ ଏ ସ୍ଥାନ ପରିତ୍ୟାଗ କରି ତୋର ମରି ଯିବା ଉଚିତ। ବଞ୍ଚି ରହି କେବେ ମୋ ବଂଶରେ କଳଙ୍କ ବଳିବା ପାଇଁ ଚେଷ୍ଟା କରନି। ଏ ବଞ୍ଚି ରହି ମୋ ରାସ୍ତାରେ ମଧ୍ୟ କଣ୍ଟା ହେବା ପାଇଁ ଚେଷ୍ଟା କରନି। ଯେତେ ଶୀଘ୍ର ପାରୁଛ ଏ ସ୍ଥାନ ପରିତ୍ୟାଗ କରି ଚାଲିଯାଅ। କୁହ, କେତେ ଘରରେ ସବୁଦିନ ପାଇଁ ତୋ ଦରିଦ୍ରତା ଦୂର ହୋଇଯିବ, ଆଉ କେବେ ନ ଆସିବ ମୋହର ପୁରକୁ। କୁହ, କେତେ ଧନ ଲୋଭ? ଆରେ କୁହ, କେତେ ଲୋଭ? ନାରୀର ଚରିତ୍ରକୁ ଧନ ସହିତ ତୁଳନା କରାଯାଏ ନାହିଁ। ନାରୀ ପାଇଁ ମୂଲ୍ୟ ହେଉଛି ହିଟ ପାଇଁ ସିନ୍ଦୁର, ଆଉ ଦୁଇ ପଟ ଶଙ୍ଖ। ମୁଁ କେବେ ହେଲେ ଦେବ ପାଇଁ ବଞ୍ଚନ କଥା ଦେଇଥିଲ ଦେବ ସିନ୍ଦୁର।
रखी बचाराणा धरी अति तुम्हारा दंडर भिकारुणी बसिव पुणी मो राजा राणी दचने मोर पुत्र पत्नी थाउ थाउ कलंक धरिबी जुग जुग पई मोहर मतरे एटा असंभव संपूर्ण असंभव जेते बड़े जगन्नाथ को साक्षी रखी जानकी कथा देइथिल देव मो मथारे सिंदूर जेते बड़े को मन रखला तुमर कलंकर कथा जेते बड़े को भाबी नबिला निदर पुत्र पत्नी विवाह कथा कहीं की राजा कहीं के गरीब छरे जे तमरे खेलु अच्छा खेल ये गरीब मरे पर तमरा दवसर खेलला कोठे राजा अबे पर तमरा दवसर खेलला कोठे अरे जाओ जाओ बाहरी मोर अंतपुरी हरि विप्राण कुतरा अचिचु मोहर मथारे पातक कलंक कार अत धारे काटिबी लंड करी दंडे बुलाइबी अत धारे काटिबी एरे तो चास करी अचुअच बची तू कोलरे बरा बसाई पूरे रखिने जालिबी मोर संसार भाई होई आछिछु हटे मोर रगते पछिछु भाई होई आछिछु एबे काहे के अपेक्षा करू छथि महाराज आसो मते मत करी ए पछे जब मेडिकल लटे कलंकर कर मत करो महाराज मते मत करो शिशु गर्भिणी हत्या करी मो केबे हेले नरक को जीवा को चाहे नहीं जाओ आत्महत्या करी मरिले सब कलंक होइबो समाप्त सब कलंक होइबो समाप्त
যদি গরিব ঘরে জন্ম নিয়ে আমি ভুল করেছু তাহলে কাহিকি প্রভু এ কাহিকি আমাকে গরিব ঘরে জন্ম দেউছিল আমি কোন গরিব আমার কোন বঞ্চিবার অধিকার নাই ঠাকুরি এ গরিব মানଙ୍କର কোন ইজ্জত মহত্ব କିଛି ବି ନାହିଁ କାହିଁକି ଏପରି ରାଜା ମହାରାଜା ମାନେ ଆମକୁ ନିଚ ଦୃଷ୍ଟିରେ ଦେଖନ୍ତି ପ୍ରଭୁ କାହିଁକି ସମାଜର ଲୋକମାନେ ଆମକୁ ଘୃଣା କରନ୍ତି ଏ ସମାଜରେ କଣ ଗରିବ ଲୋକମାନେ ବଞ୍ଚି ପାରିବେ हे दुनियार नारी समाज मते देखि तुमे किछि बुझुछ ना नाही ए दुनिया मथरे प्रत्येकटी पुरुष सतर स्वार्थर हासिल करिबा पाइ मिसि तंका स्वार्थ पूरण तुमको गोड़ा आड़े नहीं चली जाती ठीक से परी राजा जी को गोड़ा आड़े चली गए सही परुने प्रभु सही परुने अपनी तरह चलो सही मरुने निष्ठुर कर मुक्ति दिया ठाकुरी मुक्ति करवते नरकर जंत्रणा कहीं की वो जीवन को नहीं लिखी ले कनुआ कहानी आज वो भाई में गोटे कहानी लिखी देला तुम्हारे नुआ कहानी राजी की रोके नाचती कनक गोरी भगता एला बैठितारा दई बसा चेता छाती रका जाने हृदय सही बकेते मरी मरी गलानी मनरना लुहसी गलानी आखि कुताई मरी मरी गलानी मनरना लुहसी गलानी आखि कुताई वंचित पारे ना मरी भी पारे ना वंचित पारे ना मरी भी पारे ना जीवन डाली डाली देखो की रंगे नाचुची कनक गरी